ธรรมะทะเบียนอคานาเวหัวจะอดออุปาทะสวัชิเลกติเมตุญญาอาจารย์อไปเนตยาเดตนาโดอนาคันปุคคุ5မျိုးเรกปฐมาสงอติญญันแท้เม็ดเดอแท้เม็ดสงဖြစ်เดอนาคันปุคคุหากติเมเรลุยัสสาพะติตุฏฐังอนาคันปุคคุ5မျိုးกะสะပြီးတော့ဟောတာကိုเจนทีละปิปิวะဖြစ်ခြင်းญะตมาริกฤษะมาปิปิสงสงဖြစ်ခြင်းทาခြင်းปัญญามาတော့อไตดาตะคุยะพอมาอัธรรถาจินลุสุเรทีละตมาริปัญญาทีละเนตมาริปิปิสงดอแลปัญญาเบ้มาย่อเนณีเดปุคคุอรหมากิยะตันโอสิง5บาลุสุเรกามบงมาဖြစ်စေနိုင်เนตันโอสิงนี่ကိုเผยชาปิไลနိုင်เนမနာပါဘုရားအဲ့ဒါလို့ဖယ်ရှားပြလိုက်တဲ့အခါမှာဒီဘဝသုတေတာနဲ့တပြိုင်နဲ့အနာဂတ်ပုဂ္ဂိုလ်ရဲ့ပျော်စံရာသုဒ္ဓဝါဒ pure lens ခေါ်တာပေါ့မနာပါဘုရားသုဒ္ဓဆိုတာအလွန်စင်ကြယ်တဲ့ပုဂ္ဂိုလ်ရဲ့အဝါဒနေထိုင်ရာဘုံလို့ဒီလိုအဓိပ္ပာယ်ရတယ်မနာပါဘုရားအဲ့ဒီသုဒ္ဓဝါဒဘုံမှာပြမအဖြစ်နဲ့ရောက်ရှိပြီးတော့သွားတယ်အဲ့ဒါလို့ရောက်ရှိသွားတဲ့ပုဂ္ဂိုလ်ရာ၅မျိုးလောက်ရှိတဲ့ထဲမှာအခုမနေ့ကနံပါတ်၁ပုဂ္ဂိုလ်တော့အန္တရာပရိနိဗ္ဗာယီအနာဂံပုဂ္ဂိုလ်လို့ခေါ်တယ်မှန်ပါပါခင်ဗျာအန္တရာပရိနိဗ္ဗာယီဆိုအန္တရာဆိုတာအသက်တန်းတစ်ခုရဲ့ထက်ဝက်ပမာဏအတွင်းမှာအန္တရာဆိုတာအတွင်းမှာပရိနိဗ္ဗာယီကိလေသာတွေချုပ်ငြိမ်းသွားတဲ့ပုဂ္ဂိုလ်လို့ဆိုလိုတာကသုဒ္ဓဝါဒဘုံမှာရောက်ပြီးတက်တန်းတဝက်မရှိခင်ပဲယ ahanan ဖြစ်သွားတယ်လို့သူပြောတာเนาะမှန်ပါပါဘုရားအင်တန်ထက်မြက်တဲ့ပုဂ္ဂိုလ်ကကြာကြာမနေဘူးပေါ့ထက်မြက်လို့ဉာဏ်နဲ့ကိလေသာ10တာယောစဉ်5မျိုးကိုဖယ်ရှားပြစ်လိုက်နိုင်တယ်ပေါ့လူပြည်တုန်းကတာယောစဉ်အောရမဂိယတာယောစဉ်5ပါးဂုံသွားလို့သုဒ္ဓဝါဒဘုံရောက်တယ်အနာဂံပုဂ္ဂိုလ်မှာဉာဏ်နဲ့တန်ရစဉ်5ပါးဉာဏ်နေသေးတယ်။အဲဒီတန်ရစဉ်5ပါးကိုတက်တန်းထက်ဝက်မကြော်ခင်တက်တန်းထက်ဝက်အတွင်းမှာပင်ခြုံငိမ့်စေနိုင်တဲ့စွန့်ရည်တတ္တိရှိတဲ့ပုဂ္ဂိုလ်မျိုးအန္တရာပရိနိဗ္ဗာန်ကြီးတဲ့။အန္တရာဆိုတာတက်တန်းရဲ့အလယ်စัจ जा မှာပဲတက်တန်းထက်ဝက်အတွင်းမှာပဲပရိနိဗ္ဗာန်ကြီးကိလေသာတွေခြုံငိမ့်သွားတဲ့ပုဂ္ဂိုလ်ဒီလိုအဓိပ္ပာယ်ရတာမနာပါဗျာအနာဂတ်နဲ့မှာတော့အထက်မြက်ဆုံးလို့ခေါ်ရမယ်မနေ့ကပြောခဲ့တဲ့အတိုင်းဥပကလို့ဆိုတာသုရဝန္တဘုံအနာဂတ်ဘဝနဲ့ရောက်ပြီးလင်ရောက်ပြီးချင်းယ ahanan ဖြစ်သွားတယ်ဥပကလည်းမကဘူးဓာတုဝိပင်ကတုတ်ကိုချာနာပြီးတော့အနာဂတ်ဖြစ်သွားတဲ့ပုဂ္ဂုတ္တတိဘယင်ကြီးဟာလည်းပဲသုရဝန္တဘုံရောက်ပြီးရောက်ပြီးချင်းပဲယ ahanan ဖြစ်သွားတယ်အဲ့ဒီပုဂ္ဂိုလ်တွေကထက်မြက်တဲ့ပုဂ္ဂိုလ်တွေလို့ဒီလိုဆိုတာเนาะအဲ့ဒီပုဂ္ဂိုလ်မျိုးအန္တရာပရိနိဗ္ဗာန်အဲ့ဒီအန္တရာပရိနိဗ္ဗာန်ကြီးဆိုတဲ့ပထမဒံထိတ်တန်းအနာဂံပုဂ္ဂိုလ်ကို၃မျိုးထပ်ပြီးတော့ခွဲလိုက်သေးတယ်၃မျိုးခွဲတာဆိုတာသောရဝတ္တဘုံရောက်ရောက်ချင်းเนาะသောရဝတ္တဘုံမှာဗမာဖြစ်ဖြစ်ချင်းယ ahanan ဘုရားကူပြောင်းသွားတဲ့ပုဂ္ဂိုလ်ကတဦးရှိတယ်။မှန်ပါပါဗျာ။ရောက်ပြီးတဲ့နောက်သိပ်မကြာခင်ယ ahanan ဖြစ်ကူပြောင်းသွားတဲ့ပုဂ္ဂိုလ်ရှိတယ်။မှန်ပါပါဗျာ။တက်တန်းတဝက်မကြော်ခင်လေးမှကပ်ပြီးတော့ယ ahanan ဖြစ်သွားတဲ့ပုဂ္ဂိုလ်ရှိတယ်လို့။ဟော၃မျိုးရှိတယ်ပေါ့။မှန်ပါပါဗျာ။အဲ့ဒီအန္တရာပရိနိဗ္ဗာန်ဤပုဂ္ဂိုလ်၃မျိုးလို့ဒီလိုခွဲတယ်အနာဂံနဲ့ပါအနာဂံ48မျိုးရှိတဲ့ထဲကဒီ၃မျိုးကိုဒီလိုခွဲထားတာเนาะမှန်ပါပါဗျာနောက်ထပ်ဒုတိယဓာတ်ပုဂ္ဂိုလ်ကိုဆက်ပြီးတော့လေ့လာကြည့်အောင်ဒုတိယပုဂ္ဂိုလ်ကလည်းဒီတိုင်းပဲဣဒ္ဓဧကသောသီလေတုပရိပုရကာရီကိုကျင့်သီလနဲ့ပြောစရာမရှိဘူးပြည့်ပြည့်စုံအောင်ကျင့်ထားသမာဓိသမိန်ပฏิပူရကာရီသမာဓိကျင့်စဉ်နဲ့လည်းပဲလူလီသေးမရှိအောင်ပြည့်ပြည့်စုံလူလီသေးမရှိဆိုတဲ့နေရာမှာ
ลกีตีละโลกีแบกตีละเนี่ยตมาดีแล้วว่าดูลีดีไม่ใช่กูที่เราสรุปแล้วบอกปัญญาจะรอได้แต่คู่เราไปลงในนี้เด้อใช่ไหมเนี่ยดูดูเว้ยเออเราลงในนี้เด้อปกติเอาฮะอรบางีอาจารย์เซงอาบากงส่งตัวเรขามาปัตมาปกติแล้วดิ่งยันทำยังมุ่งไม่ชิวไม่ชิวแต่ดันตะวันจะปีโรมาตัวแต่ดันตะวันอัตวันมายานาไม่พิบูแต่ดันตะวันจะมายานาพิจารณ์ตุจารออุปาเฮสะปริณีบายีเดอุปาเฮสะสุนะแต่ดันตะวันจะปีเรนเอามาอุมาเมลูวะแต่เสสสุแต่ลิสะจะมาบ่เนาะดูเรียจารอ40จออายุเอ็นน้องงามตะจวยล้องลุขึ้นสว่าเนาะ40จอเองเนาะแก้ให้จาพี่บ่เนาะมันละบาเอ้อตูแลตะ40จอมาบ่ตะวะจอตามาตียานะผิดตัวตะตั้นเยถะวะจอมายานะผิดตาทีนี้สู้เอ้อน่ะกะอุปาหิสะปรินิพพานีลูกขอเลยอันตระปรินิพพานีปกโกเราไม่แท้เนี่ยลูกตระวาตาบุมาอนาคันဖြစ်နေสบาสุอวิหาဆိုတဲ့ပထမဆုံးသုတ္တဝါတာဘုံကဘာနဲ့တွေ့တဲ့အခါမဟာကတ်တထောင်တတန်းရှိတယ်ဆိုရင်အဲ့တော့ကဘာ900ကျော်မှသူကဉာဏ်တာဖြစ်သူရောက်တာသုတ္တဝါတာဘုံမှာအကြာကြီးနေပြီအလာပါဗျာတတန်းတဝက်ကျော်သွားတော့မှယဟန္တာဖြစ်တဲ့ပုဂ္ဂိုလ်မျိုးဥပဟိစပြိနေပါရည်လို့ခေါ်တယ်ဒီတိုင်းပဲနောက်အနာဂံပုဂ္ဂိုလ်တူကဘယ်သူတော့လို့ဆိုနံပါတ်3ပုဂ္ဂိုလ်ကျတော့အသင်္ခါရပြိနေပါရည်ယဟန္တာဖြစ်အောင်တမင်္ဂလာကြိုးစားပြီးတော့မနေရဘူးလုံးလမြန်းမြန်းမဆိုင်ရပဲနဲ့อติญญาณนี่ก็ยึดเจ็บพี่แล้วยะหันนาผิดตัวได้ปุคคูอ๋อตัตติยะอนาคันปุคคูมันละบาพี่นอกแต่คาสตุฏฐะเหมี่ยวปุคคูจ้ะတော့ตะติงคาระปรินิพพานีเตะลุงละวิริยะไซทุ่มมะยะหันนาผิดเตะเออปฐมปุคคูนี่ก็ปูปูพี่แล้วปฐมอาสาซงปุคคูอ่ะแท้ซงตะเพียงๆย่อตัวได้ตะโบเปียวเนาะပါရမသံပုဂ္ဂိုလ်ဟာအထက်မြင့်ဆုံးတဖြည်းဖြည်းရော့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 သွားတဲ့အခါကျတော့စတုထမြောက်အနာဂံကျတော့တတ်တင်ခါရပြိနေပါလေလုံလဝိရိယစိုက်ထုတ်မှရဟနာဖြစ်သူရောက်တယ်တဲ့ကိလေသာတွေငြိမ့်သွားတယ်နောက်တစ်ခါနံပါတ်5အနာဂံပုဂ္ဂိုလ်ကျတော့ဥဒ္ဒံသောတအကနိဌဂါမိဥဒ္ဒံသောတဆိုတာသူ့ရဲ့ဘဝရည်စည်းကြောင်းဟာအထက်ပဲရှိတယ်အောက်ပြန်မလှဲ့ဘူးလို့ပြောတာเนาะမှန်ပါပါဗျာဥဒ္ဒံသောတအထက်ပဲရှိပြီးတော့အကနိဌဂါမိတဲ့သောတဝတ္တဘုံရဲ့နောက်ဆုံးဘုံဖြစ်တဲ့အကနိဌဘုံရောက်မှပြိနိဗ္ဗာန်ဆံမဲ့ပုဂ္ဂိုလ်ပြမသူကပိုးတတန်းရှိမဲ့ပုဂ္ဂိုလ်မျိုးပေါ့အဲ့တော့တတန်းရှိတော့အီချင်းညံ့လို့ကြားနေတာတန်တရာထဲမှာဒီလိုဆုံးလို့ยีชินทําเนี่ยတဲ့ပုဂ္ဂိုလ်อ่ะမြန်မြန်ကိစ္စပြီးသွားကြာကြာလောက်ရဲဆိုရဲအဓိပ္ပာယ်ပေါ့เนาะမှန်ပါပါဗျာအဲ့ဒါဥဒ္ဒံသောတာအကနိဌာကာမိအဲ့တော့အနာဂံပုဂ္ဂိုလ်5မျိုးဟာဥပဒံအကျဉ်းချံရှိနေပြီမယ်လို့ဂတိမြဲကြတယ်လို့ယဆဗျာဒီလိုဟောတာမှန်ပါပါဗျာဂတိမြဲတယ်ဆိုတာဒုက္ခတိဘုံမြဲတယ်ဒုက္ခတိဘုံသွားစရာအကြောင်းမရှိတော့ဘူးသူတို့ရောက်တဲ့ဘုံကနောက်ကျောင်းပြန်လာမျိုးမရှိဘူးသူတို့ဂတိဟာမြဲတယ်လို့သူတို့ပြောတာဒီနေရာမှာအနာဂံပုဂ္ဂိုလ်ရဲ့ပျော်ဆန်းရာသုဒ္ဓဝါဒ၅ဘုံဆိုတာကိုလည်းမှတ်သားထားကြနံပါတ်၁ဘုံကိုအဝိဟာလို့ခေါ်တယ်နံပါတ်၂ကအတ္တပါနံပါတ်၃ကသုဒ္ဒတာနံပါတ်၄ကသုဒ္ဒတိနံပါတ်၅ကအကနိဌာသောတာပန်တဘုံဟာ၅ဘုံရှိတယ်အနာဂံပုဂ္ဂိုလ်ဤသာရောက်နိုင်တဲ့ဘုံ
ทอดาบาไม่ยอมไหนมูตะกระกาไม่ยอมไหนมูปุรุษเสโซเวเอรลุตะแกโกสินเจเดปุคคุริตายောက်ลุปิวะเล่นน่ะขอเนาะมันละบะตะแกโกปิวะเล่นกามกุอายุสิทธิ์ดิมะชิลุสินเจเนเดปุคคุမျိုးมาตุระวะตาภิมาบงมาဖြစ်တယ်ဒါကြောင့်မို့ตุระวะตาภิมาบงဟာနေတဲ့ภิมาကြီးดิสวาสุพะยะอะลองတော်ထွက်တုန်းကလာပြီးတော့ဂျာပွေနဲ့ကကဘာဦးဂျာပွေကြီးတဲ့ကရထားတဲ့ပြိခရာ၈ပါးကိုနာရောက်ဆက်ကတ်တဲ့ဂတိကာရမြမာကြီးဆိုတာအဲ့ဒီသုရဝတ္တဘုံကပဲသူကမှန်ပါပါဘုရားကတ္တမဘုရားရဲ့ဥပဒကကြီးအိုးလုပ်ငန်းနဲ့အသက်မွေးပြီးတော့မှအဲ့ဒီတုန်းကအနာဂတ်ဖြစ်ပြီးတော့သုရဝတ္တဘုံမှာရောက်သွားတဲ့ပုဂ္ဂိုလ်ကြီးနော်လာပါဗျာသူကလာပြီးတော့ဘုရားလောင်းလေးတောထွက်တဲ့အခါမှာပြိခရာ၈ပါးလာပြီးတော့လှူဒန်းတယ်တဲ့သုဒ္ဓဝါဒဘုံကလာအဲ့ဒီသုဒ္ဓဝါဒမြမာကြီးတွေဟာအခါအားလျော်စွာလူပြည်ကိုဆင်းဆင်းလာမဟာသမယသုတ်တမှာလည်းသုဒ္ဓဝါဒမြမာကြီးတွေဆင်းလာကြတာနည်းဆုံးသူတို့ဆင်းဟာအနာဂတ်ရှိတယ်ဒီတဲ့တာတဲ့အဆင့်ကြတော့ယန္နာပြမာကြီးတွေလို့ပြောတာเนาะမှန်ပါပါဗျာအဲ့ဒီယန္နာပြမာကြီးတွေဥပက္ခရုဆိုရင်ယန္နာပြမာကြီးပဲပုဂ္ဂุตတ္တိဆိုရင်ယန္နာပြမာကြီးပဲအဲ့လိုယန္နာပြမာကြီးတွေဖြစ်ပြီးတော့ယမယံခါလူပြည်လူလောကကိုရောက်လာပြီးဖျားပွင့်တဲ့အချိန်မှာဆိုဖျားကိုလာပြီးတော့တရားနာကြတာတို့ရှောက်ထားကြတာတို့ဒါမျိုးလုံးလို့ရှိပေါ့မှန်ပါပါအဝိဟာအတ္တပါသုဒ္ဓတာသုဒ္ဓတိအကနိဌာလို့သုဒ္ဓဝတ္တ၅ပုံရှိတယ်အနာဂံပုဂ္ဂိုလ်ရဲ့အမျိုးအစားတွေကြတော့အထက်မြတ်ဆုံးအနာဂံကအန္တရာပရိနိဗ္ဗာန်ကြီးနံပါတ်၁ကနံပါတ်၂ကဥပဟိစ္စပရိနိဗ္ဗာန်ကြီးနံပါတ်၃ကအသင်္ခါရပရိနိဗ္ဗာန်ကြီးနံပါတ်၄ကသတ္တင်္ခါရပြိဋိပါယီနံပါတ်5ကျတော့ဥဒ္ဒံသောတာအကနိဌဂါမိလို့ဖြစ်ရပုံကနေပြီးအကနိဌအထက်ဆုံးပုံရောက်သွားမှသူကနိဂုံးချုပ်မှာပေါ့ယန္တာဖြစ်မှာတော့ဒီလိုဆုံးလို့မှန်ပါပါဗျာဆိုပါစို့အဲ့ဒီပြမာကအဝိဟာပုံမှာပြမာအဖြစ်နဲ့အနာဂံဘဝပြမာအဖြစ်နဲ့ရောက်သွားရောက်သွားရင်အဝိဟာဘုံကတတန်းစိတ်လို့ရှင်အတ္တပဘုံသွားအတ္တပဘုံကတတန်းစိတ်တဲ့ကသုဒ္ဓတာသုဒ္ဓတာမှာတတန်းစိတ်တဲ့ကသုဒ္ဓတိသုဒ္ဓတိဘုံမှာတတန်းစိတ်တဲ့ခါကျတော့အကနိဌာဘုံ၅ဘုံသွားဒီလိုမှန်ပါပါခင်ဗျာတိကနေစရင်၅အထိဒီလိုဆိုပါနှစ်ကစရင်လည်းပဲ၅အထိသွားမှာပါ၃ကစလဲ၅အထိသွားတာပဲ၄ကစလဲ၅ကိုသွား၅ကြာမှဆုံးတဲ့ပုဂ္ဂိုလ်မျိုးကိုဥဒ္ဒံတော်တာအာဂိဋ္ဌကာမိလို့ဒီလိုခေါ်တာเนาะမှန်ပါပါဗျာအဲ့တော့ကြည့်လိုက်တဲ့အခါအဲ့ဒီအနာဂံပုဂ္ဂိုလ်တွေကိုသရဝတ၅ဘုံနဲ့တွက်ချက်ပြီးတော့ကြည့်လိုက်တော့အနာဂံပုဂ္ဂိုလ်ဟာ48မျိုးရှိတယ်လို့เนาะမှန်ပါပါသူတို့ရဲ့အမျိုးအစားတွေကိုတွက်ပြီးတော့ကြည့်တော့48မျိုးရှိတယ်လို့ဒီလိုပြောတယ်အန္တရာပရိနိဗ္ဗာန်ကြီးဆိုတဲ့အနာဂတ်ပုဂ္ဂိုလ်မျိုးက3မျိုးရှိတယ်3မျိုးဆိုတာခုနကပြောရတဲ့အတိုင်းမြမပြည်ရောက်လင်ရောက်ချင်းယန္တာဖြစ်သွားတာရဲ့ရောက်ပြီးနောက်မကြာခင်ယန္တာဖြစ်သွားတာရဲ့တတန်းထွက်မကြော်ခင်လေးမှာယန္တာဖြစ်သွားတာရဲ့လို့အန္တရာပရိနိဗ္ဗာန်ကြီးအနာဂံပုဂ္ဂိုလ်ဟာ3မျိုးတဲ့မှန်ပါပါဆရာဥပဟိစ္စပရိနိဗ္ဗာန်ကြီးဆိုတဲ့ပုဂ္ဂိုလ်ကတော့တတန်းထွက်ကြော်မှာယန္တာဖြစ်တယ်အဲ့ဒါက2မျိုးတည်းပဲရှိတယ်တခါဥဒ္ဒံသောတာအကနိဌဂါမိကလည်းသူ့ရဲ့မြင့်တဲ့ဘဝကိုရောက်ရောက်ပြီးတော့မှအကနိဋ္ဌဘုံမှာဆုံးသတ်မဲ့ဖြစ်မှာသူကလည်းတခုတည်းတမျိုးတည်းပဲရှိတယ်။ပေါင်းလိုက်တဲ့အခါကျတော့
อันตรายปรินิพายอุบาเฮสาปรินิพายโอดันโตตะอากาศถ้าขามีด้วยซ้ำตัวงามอยู่เอริงามอยู่ก็หาทับปีดอกควายไล่เด็กค่ะเอริงามอยู่อัติงคาระปรินิพายตัติงคาระปรินิพายด้วยซ้ำคนนั้นก็นากันบุกุนมิวเนี่ยหลงละมาใส่เพนเนี่ยยานนับเสียตัวรายเย่หลงละใส่ปีมายานนับเสียท้ายเย่ที่บอกรีหูเอริ่นนำโยเนี่ยทับบีโร่เมียวไล่เดียกันเซมิวเพียตัวเลยจิลุสุระเนาะบ้าเลยรู้สึกอดีตการาสระทูเจมันเนี่ยอยู่ตัวบาดูเช่นเจลลาบีโร่เพียตัวเลยคิวไม่ใส่ยาอุบบ์เนาะคิวไม่ใส่ยาเป็นเพียตัวตัดเองการาสระทำเองกูคิวใส่ยาดีกิริสัยมาพิจารณาจูซาอัตโมจูซาอัตโมมาพิจารณาเอริ่นนำยูเนะงาโกนเนเนมยาวดอจะเสพเสียตัวเออเอริ่นนางบุกุฮะเสวูลุเดี๋ยวเชื่อว่ามาเอริ่นเสวูฮะอาวิฮาบูมาพิจารณาพิจารณาเนี่ยเนาะอาวิหาอัตตาบาตุทัตตาตุทัตติโลสุเรบုံ4บုံเนี่ยเหมี่ยวไล่ตะเซโก4เนี่ยเหมี่ยวได้อาการจ้ะ40ฮะอนาคันปุคคุ40อาวิหาบုံมา10อู10မျိုးဖြစ်နိုင်တယ်เนาะอัตตาบาบုံมา10မျိုးဖြစ်နိုင်တယ်ตุทัตตาบုံมา10မျိုးဖြစ်နိုင်တယ်ตุทัตติบုံมา10မျိုးဖြစ်နိုင်တယ်ဟောตะเซโก4เนี่ยเหมี่ยวတော့อนาคันปุคคุ40တဲ့ဟောနောက်တစ်ခါဥဒ္ဒံသောတာအကနိဌဂါမိဆိုတဲ့ပုဂ္ဂိုလ်သူကြတော့အန္တရာပရိနိဗ္ဗာယိအနာဂံ3မျိုးရယ်ဥပဟေသ1မျိုးရယ်အာလုံး4မျိုး4မျိုးပဲရှိတယ်မှန်ပါဗျာအကနိဌရောက်ပြီးမှတော့ရှေ့တက်ဆရာမရှိတော့ဒါကြောင့်မို့อันตรายปรินิพพานีเนี่ยอุปเปสะปรินิพพานี3မျိုးเนี่ย1မျိုး4မျိုးไอ้4မျိုးကိုอัตติงคาริกะอัตติงคาระปรินิพพานีตัตติงคาระปรินิพพานี2ပါးเนี่ย2မျိုးเนี่ยเหมี่ยวไล่တဲ့အခါ10မျိုးခုနက40เนี่ยအခု10เนี่ยပေါင်းတဲ့အခါကျတော့40เนี่ย10အဲ့ဒါကိုစာပေကျမ်းဂန်ထဲမှာอนาคัน40เนี่ย10မျိုးလို့ဒီလိုပြောတာမှန်ပါပါခင်ဗျာညောက်ပွားပြီးတော့သွားတဲ့နေ့ကိုထုတ်ပြတာเนาะမှန်ပါပါခင်ဗျာအော်အဂရိတာကအထက်ရှေ့တက်ဆရာမရှိလို့သူ့ကိုထပ်ပြီးတွက်ဆရာမလို့တော့သူကရှင်းမျိုးပဲရတယ်ပေါ့ဒီလိုဆိုလိုတာပေါ့အဂရိတာဘုံကပြန်มาကြတော့အေးအခုပြောရတဲ့မြတ်စွာဘုရားကအနာဂတ်ပုဂ္ဂိုလ်5မျိုးအန္တရာပရိနိဗ္ဗာယီဥပဟိစ္စပရိနိဗ္ဗာယီအတ္တင်္ခါရပရိနိဗ္ဗာယီသတ္တင်္ခါရပရိနိဗ္ဗာယီဥဒ္ဒံသောအာကနိဌဂါမိလို့ဆိုရက်အနာဂံပုဂ္ဂိုလ်5မျိုးဟာတဲ့ဂတိမြဲတယ်ဥပါဒံရှိနေပြီမဲ့လို့ဂတိမြဲတယ်လို့ဒီလိုဟောလို့တာဒီတုတ်တာမှန်ပါပါခင်ဗျာဒီပုဂ္ဂိုလ်တွေကဥပါဒံရှိတယ်သို့တော်လည်းသူတို့ဂတိဟာခိုင်မြဲတယ်ဘယ်တော့မှပြောင်းလဲပြီးတော့ဖောက်ပြန်သွားတာမရှိဘူးလို့ဒီလိုပြောလို့တာเนาะမှန်ပါပါဗျာဒါဂတိမြဲတဲ့ပုဂ္ဂိုလ်5ဥပ္ပီသွားပြီ9မျိုးတည်းကเนาะမှန်ပါပါဗျာကဲနောက်တစ်မျိုးနံပါတ်6ကိုပြောအောင်ဣဒ္ဓဘိခဝေဣဒ္ဓသာရိပုတ္တဧကိသောတိလေတုပရိပူရကာရိတမာဒိတမိမတ္တတောကာရိပညာယမတ္တတောကာရိဒီဒီပုဂ္ဂိုလ်ကြတော့တိလတော့လုံလောက်တယ်တိလအရာမှာတော့သူကပါဖက်ဖြစ်တယ်ပြည့်ပြည့်စုံစုံကျင့်ထားတယ်နောက်တော့ကျင့်เสียမကြံတော့တိလပြည့်ပြည့်စုံစုံလုပ်တယ်ပရိပူရကာရိစာလုံးဝပြည့်စုံတယ်တမာတိကြတော့မတ္တသောကာရိအတိုင်းအတာတစ်ခုပဲပညာယမတ္တသောကာရိပညာကြတော့လည်းအတိုင်းအတာတစ်ခုပဲအဲ့တော့အဲ့ဒီပုဂ္ဂိုလ်ကကျတော့တိလကိုတော့ထူးထူးချွန်ချွန်ပြည့်ပြည့်ဝကျင့်ပြီးတမာရီနဲ့ပညာမှာအတိုင်းအတာတစ်ခုသာလုံနိုင်သေးတဲ့ပုဂ္ဂိုလ်ကြတော့တန်ရောစင်ဟာ၃မျိုးပဲဖယ်နိုင်တယ်လို့ဆိုတယ်။အဲ့တော့ဒီစကားကိုထောက်မယ်ဆိုရင်ကာမရာဂနဲ့ဗျာပါဒဆိုတဲ့ဒီတန်ရောစင်နှစ်ခုဖယ်ဖို့ရင်အတော့ကိုတမာရီကြီးမှဖယ်လို့ရမယ်လို့သူတို့ပြောတာ
ตมารีเนี่ยบีบีส่งเนี่ยปุ๊กกูมาคุณดีปุ๊กกูเลยจ้าเราตมารีเนี่ยเปลี่ยนยานเนี่ยย้อนแน่นี่ดีตีละเนี่ยเป็นบีส่งตีละลงว่าพิจิตรมีดาพิจิตรเอรีปุ๊กกูจ้าเราต่อเต็งนันตายอสนานะปริขยาตายอสินต้องมีเรากงตัวเลยเนี่ยพาริดงส่งแต่กายเดทีวิสิกิสาตีละเวดาปรามาตาวันนี้ก็เจริญโอทาร์เรตได้เนาะมาแล้วพี่แต่กายเดทีขณะงาบ้านเนี่ยปัตตาปีโรงานเนี่ยงาโอซาด้วยเทมบูเลยขณะเรามาด้วยเทมบูเลี้ยมอยู่เลี้ยงอะไรนั่นเสร็จแต่กายเดทีนั่นเสร็จดูชมมาดูเช่นอะไรขณะงาบ้านกูงาหาลูด้วยเดียเลี้ยมอยู่สิสิบ่มาแล้วเอรีเลี้ยมอยู่เนี่ยขณะงาบ้านเนี่ยเอาไว้เดียข้ามาตัวแต่กายเดทีนั่นเสร็จลูกรู้ยังไงสรุปแล้วก็งาสุดาชอบไปยุกุงาลูกเจ้าละส่วนสุงาสุดาไปดูร้องสิกูบอกเลยอยู่ทับยาไปอยู่งาสุดาด่าไปเนาะแต่คู่ยุคหน้ากูอยู่ทับยาไปงาสุดาไปหาเลยงาสุดาด่าบอกเลยแต่แกกูยุกุเลยไปอัดด่าลูกแต่แกเทนนี่เด็กปุ๊กมีวะตารูปแบบขนาดไหนบัดเดบิโรรูปแบบขนาดกูยุกุอัดด่าลูกชุ่มเย็นเลยปุ๊กกูจะมีวะสิเนาะแต่คู่แต่ข้าย่อมมาอัตตาสิเดียซะย่อมมาอัตตาสิเดียลุชุ่มเย็นในปุ๊กกูจ้ารออัตตาก็ย่อมเย่ property ปองย่อมเย่ปัญชัยในปิสีลุที่ลุที่เป็นอยู่ซาในปุ๊กกูจะมีสิมาแล้วครับแล้วเรากูจ้ารออัตตาสุระย่อมพอมาดีนี่เดแต่ข้าย่อมก็เลยอัตตาพอมาดีนี่เดลุตัวด้วยเนี่ยตัวเนาะอัตตาสิเดียเนี่ย location นี่กูมีด้วยบีโรที่เราอยู่ซาไลด์เราเลี้ยมอยู่เพียตัวอะไรเออเช้าเนี่ยปัตติเลี้ยมอยู่วีรนาเดินยาเดินการาวิญญาณเนี่ยปัตติถ้าเลี้ยมอยู่สุรแต่การเรียนนั่นเสียสุระอะไรเปล่าละมาแล้วขันงาวานเนี่ยปัตติปีเปล่าเนี่ยสักหน้ามาแล้วขันอาสุระสิตัวเย่ตัวถิ่นถิ่นยังจะอยู่ซาการาไม่ใช่บูร์เด้แต่ยามว่าแต่กายาเที่ยที่แกสิเด็กขันงาวาบอมาไม่ใช่เด็กตัวเย่ถิ่นนี่มาอยู่นี่เลยด้วยที่เทียนมีนั่นเลยเทียนมีมีนั่นพี่เด็กพออาตาสุรามสิบูงาสุรามสิบูงาหาสุรามสิบูลุติลุสุลุระเนาะมาแล้วพี่อ่ะเอริแต่กายเดทีกูรอเผยชาไหนเนี่ยเอริวิสิกิสาวเลยเผยชาไหนเนี่ยตีลาบดาปรามาตาสุเกตาวสิงห์เลยเผยชาไหนเด็กเผยชาลุกงตัวบีเด็กน้ำปัตตาปีรอดูกะตัวเด็บใช่ปอล่าเดลเลสเองรากะโทดะโมหะนั้นตนุดารากะอาจจะไม่เป็นยาดีเป็นไม่รู้ป้าบาลีเวชันนอร์ตนุสุระป้าลวานคุกิลูเรียเลยสาธกาบิโอระลำดีป้าบาลีสุระเนาะตนุดารากะป้าบาลีเวชันนอร์โทดะเลยป้าบาลีเวชันนอร์เนาะโมหะเลยป้าบาลีเวชันป้าบาลีสุระป้าบิโอระรู้สึกนักคุณเนี่ยชีพีรับจ้าอาเดชสุปฏิจิตอาตอนเนี่ยมาพิชภูอาเดชสุปฏิจิตพิชเคเรพิชลาเรขามาเลเวปริยุทธานะมันดาเสยมเบียนมูเลยพิชลาโรเลเสยมเบียนมูเออพิชเคเรพิชลาเรเสยงาเลเนเรอ๋อเสยงาเลมเบียนมูเอรามิโอดีรากาโรดาโมหะป่าเรหลุดจ้าตามบุกุรีจารอรากาโรธะโมหะสังขารนับผิดเดผิดเนี่ยสิ่งอหงเนี่ยผิดเดอ๋อทีหลังบอกตัวจารอผิดเดจริงอะไรเนื้อตัวอะไรสิ่งอะไรย่อตัวอะไรอ๋อทีหลังสรุปละเอริบุกุมีจารอตะกัดหากามีลูกขอเลยตะกัดหากามตะกัดหากามีสัตตะกิงอากามีกามาบุกุจริงเปลี่ยนหลานในนี้เลยทับไปลูกกามารากามาเป็นได้บูเดกามาบงูตุพยัญลามะส่วนที่จริงพยัญลานในเนี่ยตายเอาเส้นนี้ชินิดีเรลุทุรุปยอร์เนาะมาแล้วครับพี่ที่จริงไม่พยัญไม่ดูว่าที่จริงเนี่ยเราไม่ปูบูเลยที่จริงพยัญลาบีเราพ่อว่าส่งตัดตัวไม่ปูกุมิวตะการากามีลุทุรุขอระตะคีดีว่าอิมันโลกันอาการเดียวว่าดุขัตตันนะกระดิดที่จริงเนี่ยพยัญลาบีเราที่โลกาวที่จริงเนี่ยพยัญลาบีเราพ่อว่าส่งตัดตัวไม่ปูกุมิวฉันน่ะพิจารณาไม่ปกติหรอกที่เรื่องนี้เ
เอรอตะกะรากันตะกะรากันเนี่ยပြောနေကြတယ်ထင်တယ်ตะกะรากันဆိုတာตะเก็งอากามีเนาะ once returner ဆိုတဲ့စကားကိုပြောတာတော့ once returner တစ်ချိန်ပဲပြန်လာတယ်ချိန်ချိန်မလာတော့မလာတာကတန်ရုပ်စင်မရှိတော့ဘဝတဏ္ဍာနဲသွားဒီဘက်ကိုလာဖို့တဏ္ဍာကဥဆောင်ခေါ်လာမှရောက်တာအဲ့တော့တန်တရားထဲမှာပြောနေတဲ့ပုံစံတွေကတော့အချိန်ချိန်လာကြမှာပဲပေါ့မှန်ပါပါခင်ဗျာအဲ့ဆိုပြောနေတာပေါ့เนาะမှန်ပါပါခင်ဗျာအဲ့လိုဘဝတဏ္ဍာရှိနေသည့်အတွက်ကြောင့်ဘဝတွေပေါ်မှာအချိန်ချိန်ထက်ထက်ဖြစ်နေကြတာရာဂဒေါသမောဟတွေအပြော့သွားတယ်အာဘလိပဲကြံတော့တယ်ဒါကြောင့်မို့သူကတခါတခါပဲသောတ္တပန်နဲ့ဆင့်မြင့်သွားသောတ္တအနာဂံအစစ်မရောက်သေးဘူးသောတ္တပန်နဲ့အနာဂံအစัจ जा မှရှိတယ်သူကသူ့အနေနဲ့ဖယ်ရှားတဲ့ကိလေသာလို့မရှိဘူးသူကအဲ့တော့ဆိုလိုတာကဒီသောတ္တပန်နဲ့အနာဂံကြားမှာလံခုလံလေးတစ်ခုရှိနေတာဘာကြောင့်ရှိနေရတာတုံးဆိုရာဂဒေါသမောဟတွေရဲ့ပြင်းထန်မှုကြောင့်ရှိနေရတာဘလောက်အရှိန်ပြင်းနေတယ်လဲဆိုတာစဉ်းစားကြည့်ပေါ့သောတ္တပန်ကနေတန်းပြီးတော့အနာဂံဖြစ်လို့မရသေးဘူးတော်တော်နှူးပြီးတော့တော်တော်ချွတ်ရတဲ့သဘောပေါ့မှန်ပါဗျာရာဂဘလောက်အရှိန်ပြင်းတယ်ဆိုတာကြည့်သောတ္တပန်ဖြစ်ပြီးတဲ့နောက်မှာအရှိန်မကုန်သေးဘူးလေမှန်ပါဗျာအရှိန်ကကောင်းနေတုံးမှုအနာဂံထိအောင်မရောက်နိုင်သေးဘူးတက္ကရာဂံဘဝမှာတက္ကရာဂံကနေပြန်ပြီးတော့ဒါလေးတွေကိုရှော့ချပေးနေရတယ်အဲ့ဒီရှော့ချပေးမှဒီနာဂံဆိုတာဖြစ်တာသူဝိပဿနာနဲ့သူပဲအနာဂံဖြစ်ဖို့ရဲ့ဝိပဿနာတစ်ခုသက္ကရာဂံဖြစ်ဖို့ဝိပဿနာတစ်ခုဒီနေရာမှာတမာဒိဋ္ဌိမတ္တသောကာရီပညာယမတ္တသောကာရီတမာဒိဟာလည်းအတိုင်းတာတစ်ခုနဲ့တမာဒိကိုကျင့်တာပညာကိုလည်းတိုင်းတာတစ်ခုနဲ့ကျင့်ထားတယ်ဆိုဆိုလိုတဲ့အဓိပ္ပာယ်ကဘာလို့ဆိုရင်ราคะโทสะโมหะတဲ့ကဒီကာမราคะလို့ဆိုတဲ့ราคะကာမဂုဏ်အာယုန်နဲ့ပတ်သက်တဲ့ราคะราคะကဘလောက်ပြင်းအောင်လို့ဆိုတော့သူကနော်ကာမဂုဏ်အာယုန်နဲ့ပတ်သက်တဲ့ราคะကိုသူကတောတပတိမနဲ့လဲအချို့အဝက်ဖယ်လိုက်ရတယ်တခရာဂာမိနဲ့လဲအချို့အဝက်ဖယ်လိုက်ရတယ်အနာဂံချက်မှလုံးဝကင်းသွားတာသို့တော့ရာဂအကုန်သွားပြီလားဆိုမကုန်သေးဘူးသူကယန္တာဖြစ်မှကုန်တာမှန်ပါပါခင်ဗျာဆိုလိုတာကဒီရာဂနဲ့မောဟရှိန်ပြင်းတယ်လို့ဒီလိုပြောအဲ့ဒါလို့စัจ जा မှာဝိပဿနာတရားကိုချင့်ချင်ကြုတ်ကုန်အားထုတ်တဲ့အခါမှာသူရထားတဲ့တမာတိသူရထားတဲ့ပညာကရာဂနဲ့ဒေါသမောဟဒီတရားတွေကိုရှော့ချယုံပဲတတ်နိုင်သေးတယ်တဂရဂံပုဂ္ဂိုလ်ရဲ့ဝိပဿနာဟာရာဂဒေါသကိုလျှော့ယုံပဲလျှော့နိုင်သေးတဲ့အကျင့်မဲ့မပယ်နိုင်သေးဘူးဒါကြောင့်မို့လို့တဂရဂံမိမဲ့နဲ့ပယ်တာဆိုတာမရှိဘူးလျှော့ချပေးလိုက်တာလို့ဒီလိုပြောတာအဲဒီလိုလျှော့ချပေးလိုက်လို့တမာတိဘက်ကလည်းမပြည့်စုံသေးဘူးပညာဘက်ကလည်းမပြည့်စုံသေးဘူးလို့ဒီလိုပြောတာเนาะသို့တော့တော်တော်လေးညော့နေသွားရာဂကာမရာဂနဲ့ပတ်သက်တဲ့ရာဂဟာတော်တော်ယော့သွားသောတပန်နှုန်းကပယ်တဲ့ရာဂဟာအပယ်ချစေနိုင်တဲ့အတိုင်းတာရှိတဲ့ရာဂကိုသာပယ်တာမှန်ပါပါခင်ဗျာတခြားရာဂကိုမပယ်နိုင်သေးဘူးဒေါသလည်းပဲအပယ်ချစေနိုင်တဲ့ဒေါသမျိုးကိုသာပယ်တာတခြားဒေါသမပယ်နိုင်သေးဘူးဒီလိုဆိုလိုတာပေါ့နော်မှန်ပါပါခင်ဗျာသောတပန်ကတော့အမှန်ကတော့အပယ်ဘုံနဲ့ဆက်ပြတ်တာတော့သောတပတိမဲ့ဖြစ်သွားရဲ့အပယ်ဘုံနဲ့ဆက်ပြတ်သွားအပင်ကိုပို့မဲ့ခိရတာတွေကံတရားတွေဖယ်ရှားပြလိုက်နိုင်တယ်ပေါ့မှန်ပါပါခင်ဗျာအပင်ဘုံဆိုတဲ့ပုံကနေသူလွတ်မြောက်သွားပြီအပင်လေးဘုံကလွတ်မြောက်တယ်32ဘုံကဝုန်းနဲ့တခါတည်းလွတ်လို့မရဘူးเนาะတစားချင်းလွတ်ပြီးနေတာအဲ့တော့ခုနာဂံပုဂ္ဂိုလ်ကြတော့ဒီသူကတိဘုံတစိတ်ကနေလွတ်မြောက်တယ်လို့ပဲပြောရမှာအကုန်လုံးကနေမလွတ်မြောက်သေးဘူးဘာလို့ဆိုလူဘုံကိုတစ်ချိန်တော့လာအောင်မသူကမှန်ပါပါဗျာအဲ့ဒါလို့အနာဂံပုဂ္ဂိုလ်ဟာလည်းပဲတဲ့ဒုက္ခတိဘုံလို့ဆိုတဲ့ဂတိ
ใครเมียบาร์เนี่ยเป็นลีบงดูเล่มจาระวะบูดันนั่นแหละชอบปุ๊กเออนั่นแหละชอบปุ๊กอนาคตปุ๊กจาระมิวซาบอมเล่าชีโก้สุเรกันอนาคตปุ๊กยี่มิวซากันสันเดมิวลูกเฮเร่สันเดมิวเลยมาพูดยาด้วยกันเพราะเลยมาไม่รู้นู้นวิปัสสนาจริงจริงกูจริงเนี่ยค่ะมาวิปัสสนาจริงจริงกูจริงลูกไม่ใช่พอเลยค่ะมาเป็นลัญญางันที่ตัวเราเลยสุราชีลุงยาวีลัญญางันต้องด้วยสิลุงยาวีลัญญางันต้องด้วยกะวิบากะวิบากะมุขะลูกขอเลยนะวิบากะลุงยาวีไม่เจ้าเนี่ยต้องมีวะอานิเมตาวิมุขาเลยอัปปนิหิตาวิมุขาตุญญตาวิมุขาอันนี้สารุชุบีโรวิปัตนาญามาอันนี้สารุชุบีโรไม่ยาตัวอานิเมตาวิมุขาลัญญองานิตัวรามทุกข์ลุชุลุชินตัณฑามุกเกเนลัญญองาอัปปนิหิตาลัญญองานิตัวรามอนัตตะโหลชุโลชินตุญญตะวิมุขขะกันนี่ตั้วดาอนัตตะဆိုတာကိုတတ်နိုင်တာဘာမှမရှိဘူးငါမရှိဘူးငါဟာမရှိဘူးဆိုရယ်ငါဟာကစိတ်သုံးနေတဲ့ emptiness ပေါ့เนาะตุญญตะအဲ့ဒီရှုတော့ကနေပြီးတော့วิปัตตนาကျင့်သွားပြီးတော့မဲ့ပေါ်စိတ်ပေါ်လာအဲ့တော့วิมุขขะ3မျိုးရှိတယ်လို့ဒီလိုမှတ်အဲ့ဒီวิมุขขะ3မျိုးကိုปฏิปทา4မျိုးเนี่ยเปียปฏิปทา4မျိုးဆိုတာဘာကိုပြောတာတော့ဆိုဒုက္ခปฏิปทาดันดาเบญญาดุขปฏิปทาขัตปาเบญญาจင့်ရတဲ့အခါမှာกิเลสตาကိုဖယ်ခွာဖို့အတွက်ခက်จင့်ကြံจุกုပ်อัธรยะเองดุขปฏิปทาလို့ခေါ်တယ်မှန်ပါပါဗျာအတိညာကอติญญ์ผิดตาหนีกวยินดานะปัญญาหลุขอเลยมาละครับอติญญ์ผิดตาหลินเมียนเลยဆိုလို့ရှင်ทุกขปัญญาหลุขอเลยเออทุกขปฏิปทาดานะปัญญาทุกขปฏิปทาไขปาปัญญาจิตเนี่ยคำมาเป็นๆบ่มันแค่ๆๆๆอาศัยพี่รอจิตอ่ะเลยยะลาราหนีเดเมียนเลยอ๋อสรอกปฏิปทา2คู่ผิดตามาละครับနောက်တစ်ခါကျင့်ရတာတော့လွယ်ကူပါရဲ့ကိလေသာခွာရတာတိတ်မခက်ခဲဘူးဒုက္ခပฏิပဒာသို့တော့အတိကနှေးတယ်ဆိုလို့ရှိရင်ဒါနာပညာအတိကတွက်လက်လင်းမြန်နေဆိုရင်ခိတ်ပါပညာလို့ဒီလိုမြောက်ထားတာပဲမှန်ပါပါဗျာအဲ့ဒါကိုပฏิပဒာ၄မျိုးလို့ခေါ်တယ်ဝိမုခ၃မျိုးကိုပฏิပဒာ၄မျိုးနဲ့မြောက်12မျိုးအဲ့ဒါကိုပြောတာတက္ကရာကံပုဂ္ဂိုလ်တွေဟာ12မျိုးရှိတယ်ပฏิပဒာနဲ့ချက်ပြီးတော့သွားတာမျိုးဒီကနေလွတ်ပြီးသွားတာမျိုးမရှိဘူးရှင်သာရိပုတ္တရာနဲ့ရှင်မကလရှင်သာရိပုတ္တရာပထမမဲ့သတ္တဗံဖြစ်ဖို့အတွက်အထုတလီပင်ပင်ပန်းပန်းချင်းရတာမဟုတ်လို့ဒုက္ခပฏิပဒာအတိညာလည်းလင်းမြန်သွက်လက်လို့ခိတ်ပါပညာနောက်တစ်ခါအထက်မဲ့၃ခုသက္ကရာဂามိမဲ့နာဂามိမဲ့ရတ္တမဲ့လို့ဆိုတဲ့အထက်မဲ့၃ခုအတွက်ဝိပဿနာချင်းတဲ့အခါမှာလည်းခက်ခဲမရှိဘူးအတိညာဖြစ်တော့လည်းလင်းမြန်နေတဲ့ဒါကြောင့်မို့ရှင်သာရိပုတ္တရာဟာမဲ့လေးပါးစလုံးဒုက္ခပฏิပဒါခိတ်ပါပညာလို့အခက်ခဲမရှိဘူးကျင့်တဲ့အခါအတိညာလည်းဖြစ်တာလင်းမြန်နေမြတ်စွာဘုရားသခင်ကိုရမြတ်ကြီးလည်းပဲဒီလိုပဲဒုက္ခပฏิပဒါခိတ်ပါပညာပဲအေးတချို့ကမေးကောင်းမေးလိမ့်မယ်မြတ်စွာဘုရား6နှစ်ပတ်လုံးဒုက္ခရစရိယကျင့်ရတာမပင်မမှုလားဘယ်လိုလို့ဒုက္ခပฏิပဒါဖြစ်မလို့အဲ့ဒါကလမ်းလွဲနေတဲ့အချင်းဒီအချင်းနဲ့မဆိုင်ဘူးဒီအချင်းထဲမှာထည့်ပြီးရေတွက်တဲ့ဟာမဟုတ်ဘူးအဲ့ဒီခက်ကဒီတပအချင်းလို့ဆိုရယ်
Ostia practice no pe men pa man khan pi lo chin ma de ya ma ya nai ne lo yu sa da ai khe ka khe sa ni de chin phaya law no ha ma yuen pi lo lan sa ma twei khen ga ni san tan yin ga ni pi lo chin a de lo so lo da ma la ba pya lan sa sha ya sha de a khan ma lwe ma de a chin ni ko chin da 6 nai law ja ba da de lo so lo da no มาแล้วครับล้ํามาหมอยောက်ได้อาการจ้ะแล้วเปิ่มๆบ้ามันไม่ใช่หรอกทุกข์ปฏิปทาไข่ปาเป็นญาณหลุแม่แม่4บะด้วยผิดพอละได้อัจฉริยะจ้ะแล้วทุกข์ปฏิปทาเล่นๆเมียนๆตีหลุไข่ปาสิมอกกลันจ้ะแล้วไอ้หลุไม่เข้าผู้สิมอกกลันก็ต้อเตวันผิดพอจ้ะแล้วเตยธรรมชินตาริพุทธราสีก็หนีไปแล้ว เดวราชีเนี่ยกาลปุคคลีนาไล่อยู่เนี่ยนัปปรณะเนี่ยตอดัปปฏิเมผิดตาเลยรู้สึกทุกขปฏิเวราไข่ปาเป็นญาณตอดัปปฏิเมด้วยตลอดอัตถะเมตรงกุตะการะกามิเมอนาคามิเมรัตตเมยาโพยะจิตเนี่ยอาการจ้ะเนาะเตย่าถ่ายเองอลอนไอ้ไงนี่ล่ะผิดต่อจ้ะดีไอ้ไงหมู่กูจ่อหล่นหมู่กิเลสตาขวาหมู่ ที่น่ะဆိုတော့กิเลสตาขวาဘုသူ့မှာတော်တော်ခက်ခက်ခဲခဲပြင်ပြင်မလောက်အောင်လို့ဒုက္ခပฏิပဒါလို့ခေါ်တယ်မှန်ပါဗျာသို့တော့အတိညာဖြစ်ပေါ်လာတဲ့အခါလင်မြန်နေတဲ့ခိဗဗပဲညာအဲ့ဒါကြောင့်ရှင်မောကလံကျတော့နှစ်ခုခွဲပြီးတော့မှတ်ရတယ်အဲဝိသုဒိမေကျမ်းထဲမှာမှားပြီးရိုက်ထားတာလည်းရှိတယ်အဲ့ဒီနေရာလေးမှာနော်အင်္ဂုတ္တပါဠိတော်မှာသင်္ချင်ရှားရှားရှိတယ်ရှင်မောကလံကိုယ်တိုင်ပြောထားတာ
ปรมาเมตตาของเราทุกข์ขับดีเปล่าใครบาปใหญ่บาลุทุกทุกอะไรเยอะนะมาบาปเนี่ยเช่นตาลิบุตรอะไรทุกอะไรเยอะท่านเลยตัวดันสิเนาะเดี๋ยวช่วยวิธีดีไหมมามาบีโรย้ายท่านาสิมาบีโรย้ายท่านาสิทุกข์ขับดีเปล่าเนี่ยมาบีย้ายท่านาเอริปฏิบัติเลี้ยงวิปัสสนาชุนีโตมิวเนี่ยเมียวไล่เด็กอาจารย์อ๋อเสนคุยาเอร่าหน้ากันพิพูยาหน้ากันมิวซาหาเสนมิวชีเดลูดูพิจารณาเนาะเอร่าหน้ากันบุกุริฮาเลอุปาทานสิบิมันดูคดีเมียเดลูดูมีสอบยาดีดูดันมาดูขอราแกนั่นเองอ่ะนักการเล่าเส้นมาชีเดปกติอุตอนเดียวมันเส้นจาระเปลือยรู้ตอนเดียวมันปกติฮะคนนั้นเลยตีลาโรพี่พี่ส่งส่งพี่เจเน่ตมาดีเนี่ยพี่ยามาได้ได้ดูคู่กับพี่เจเน่เนี่ยดีเลยเออรู้ตมาดีเนี่ยพี่ยามาพี่พี่สมุไม่ใช่ดีเลยปกติอย่างฮะแต่เอาเส้นต้องมีไว้เพื่อใช้ในนี้เลยแต่การได้ที่วิจิกิจสาตีลาบดาพระมาดาสุเรต้าเอาเส้นต้องมีไว้เพื่อใช้ใช้ในนี้ไอ้ที่เทมีตอนแรกมันปกติต้องมีคุยช้าบีดอ่ะขอให้เทมีเส้นมีส่งตอนแรกไปเจ้าหนูสิเทมีมุชีส่งตอนแรกไปเนาะเอริตอดะบันอเส้นโหยောက်เดปุคโกจารอเอเอกบีซีลุขอเรบีซะဆိုတာမျိုးစေ့เอกဆိုတာတစ်ဘီซีဆိုတာမျိုးစေ့ရှိသူနောက်ကရှိသူဆိုရင်အိဗေရောင်ဘီซะကမျိုးစေ့ဘီซีကြတော့မျိုးစေ့ရှိသူဒီလိုဆိုမှန်ပါဗျာเอกบีซีဆိုတာမျိုးစေ့တစ်စေ့သာရှိတယ်ဘဝတစ်ခုဘဝမှာဖြစ်ဖို့မျိုးစေ့တစ်စေ့ပဲကြံတော့တယ်ကျန်တာတွေအကုန်လုံးမရှိတော့ဘူးဘဝမျိုးစေ့တစ်စေ့ပဲကြံတော့တယ်ဆိုလိုတာကသူ့ဘဝမှာတန်တရာဟုတ်ကလွတ်ဖို့ဘဝလက်ကြံလေးရတစ်ခုပဲရှိတော့တယ်လို့ပြောတာမှန်ပါပါတစ်ခါပဲမွေးတော့မယ်နော်နှစ်ခါမှမွေးတော့တစ်ခါပဲမွေးမယ်ဘဝဧကံယေဝမနုဿကံဘဝနိဖတ်ဒိတ်တဝါဒုက္ခတအန္တံဂရိတတိလူဘဝမှာတစ်ချိန်ဖြစ်ပြီးတော့ဒုက္ခအဆုံးသတ်သွားနိုင်တယ်အဲ့တော့လူပြည်မှာဖြစ်တယ်လို့ဆိုတော့သောတပန်လေးမွေးလာတယ်လို့ပြောလို့ရတာသို့တော့
ต้องได้วันนี้มวยลาเรนดูรอโอ้โหทุกสัปดาห์มาชิบมาชิบไปไม่รู้มามวยไหนกูเลยสมมวยไหนดูชกเลยลีเรงเงงเลยลีเรก็มีบาดเจ็บตรงตัวจริงดีละก้าวไปรอนี่เด็กเลยลีเรทำยังเด็กเลยลีเรสิละไปเงลีเรตัดวารีกูมาตั้งผู้เนาะเอร์ลูมาก้าวมืออากุดูรีก็ชาวเน็กเลยลีเรจะขาดขาดใจอะบุเรปมีบาดตรงตัวตัดดีไปเลยป่ะเออลูกเลี้ยลีดจ้าเราถ้าตอนนั้นวันลีมวยละเรนลูกเจ้าไหนหน้าเว้ยมาแล้ววะพี่อ่ะที่จ้าตาเจ้าลูกไม่ยาร่าเลยมาแล้ววะพี่ตัวเส้นนี้ตัวร่าลีดจีไลลูเช่นแต่แค่ตอนนั้นวันเส้นเออเอ็กบีซีส่วนมิวสิตมิวดาพี่เดลูสุริบุกว่าตอนนั้นวันพี่ปีเองลูกพ่อว่าตัวว่าลานายนี่เรนลูกตัวสุริบุกมาแล้ววะลูกบัวตัวยาวลาบีเดนเอามาเอริลูกบัวมาเวยานดับเชปีโรทุกข์สงสัตว์ตัวเลยตัวน่ะสิเดตัวดับแบบปกติขอเลยเอริปกติอะไรเวอุบัติเหตุสิเนี่ยมันลูกกระดิ่งเย่เลยลูกบัวเป็นลามเลยที่เป็นมันตัวดูกระดิ่งปมมันเย่เลยเป็นไงลุดเดี๋ยวสรุปเอาน้าดูเรศเส้นเนี่ยยันตัวเรศตัวเดบันจาร์บาปเสร็จแล้วตัวเรศตายเส้นนี่กงเนี่ยตายเส้นตัวมีกงบีเรศขาดจาร์ดูรอกอลังกอลากอลังกอลาสุเรศกากะกุลากุลาสุเรศกาลงหูเปียวได้กุลากุลากุลาสัวมีดาสุตสุกันนี่น้ามีดาสุตสุเปียวนี่เลยที่เราเปียวได้เนาะมาแล้วสุลูรากะลูกบัวดับบัวเองลามาโมบูดีบัวเดี๋ยวน่าดับบัวเราไม่น่าดับบัวละอันนี้ส่งชอบบัวเราที่ทำดูเพียงไอ้ตัวเดบันบูบูจันชอบบัวเราที่ทำดูกะเพราะว่าดันน่าเลี้ยอาเก้าในที่เดียวเอกาบีซีจันเราดับบัวไปใช่ไหมแต่พอบลูกเกล้าเราโน้ตส์ตู้ยังทำยังมูกะดูเนี่ยดูมันดูตัวเดบันเชื่อเราเด็กได้ยินได้สิบปีเดียวมาทำยังมูกะกว่าได้เลยดูดูดูยอมยี่เช่นสุดาเป็นรูปแบบใดๆเราไม่อยากเลยเออตัวเองทำยังไม่หมดจ้าตัวคนน่ะเอกบีซีจ้ารู้ทบว่าเรนเน่ปีเลยก็ล่ะก็ล่ะจ้ารู้ตัวเองยี่เช่นยังตัวรู้ตัวนับว่าเล่ห์หูไม่ต้องบัวเล่ห์สิ่งสิ่งไม่ลีบัวเล่ห์พิจิมพิไม่งาบัวเล่ห์พิจิมพิไม่ชอบบัวเล่ห์พิจิมชอบบัวเล่ห์เราไม่จ้าวูเลยฮอนเอาสมตนดับบุกจารตัดเด็กขัดดูปรมาเนี่ยตัดดาสุระคอมขัดดูสุระเจย์เองเลยลูก7 times time ลูกย้อนอันเนี่ยทุกทุกเวขัดดูสุระเนาะตัดเด็กขัดดูตัดดาสุระคอมขัดดูสุระขัดดูเจย์ลูกลูกสมุนเลยคนเจย์เนี่ยปรมาสุระอารมณ์สงคนเจย์ลูกย้อนอารมณ์สงคนเจียมแม่ตัวก็พอว่ามาพิจารณาสิเจียมยังไม่พิจารณาแต่ยังว่าเยรนาตัวเทปว่าปาร์เรมอลาเกิดสาบีเดฮอนดีพูดนำประมาทนัดเดบองอัตมามาดียันดีอับยันทำไม่เลี้ยงเนื้อองเนพอว่ามาเปลี่ยวองเนวิดาคารุลูเอโนเอตาจาวิโรตาเรตมีเรมีเรเนเปลี่ยวจะไหนเปลี่ยวองเนคนบัวเรนเราจะหูเดือดสุดละเนาะมันก็แบบนี้สิคุณยาวบอกว่าสัตว์ตัวมันไม่ใช่ผู้คนบอกว่าเนี่ยเป็นสงสัยไหมแล้วจะหาคนบอกว่าเป็นใช่เนี่ยเอร่าตัวเดียวนี่มาเราอีเช่นยังส่งวิดาข้าพเจ้าตัวเดียวนี่ตัดเด็กขาดุปรมาตัวเดียวนี่มันแล้วแต่ว่าวิดาข้าโอ้บงเดนานบงเดนานเนี่ยเจ้าจ๋าเลยเป๋บงนี่สามารถรู้สัตว์ด้วยจี้อ่ะวิดาข้าคุเป๋บงยาวตัวรู้สัตว์ในมานาระดีบงยาวตัวนี่มาแล้วดีบ่มาดูพอว่าฉันน่ะขันซาบีโร่พยายามมาลงสู้พระนิมิตาวดาวดีบ่แทบบ่มีเปลี่ยวไหมมาแล้วบ่อ๋อนี่มาแล้วดีบ่มาแต่พอว่าพระนิมิตาวดาวดียาวเดียข้ามาแต่ขาดแต่ด้านเสียงนิบีโร่เอริมาอนาคันพิบีโร่เป็นตัวมาลงสู้คนนั้นตัวเราต่างงาบุเนก้าอาวิหะตัวอาวิหะกันนี่เป็นตัวมาลงสู้อัตตาอัตตาบางานีตุดัตตาตุดัตตางานีตุดัตติตุดัตติอันนี้อากนิธาเอริเรตุจอดเสียมิสิโรเพราะว่าคนบอกว่าพี่ตัวพี่
เอริมาสงสัยมาเลยเอราวิดาคารุพยาสุสุด้วยเสียจังสิทีเลยเนาะวิดาคารุอะพงศ์เซนสารสุรตัณฑคัตุปรมาตโตดาบาแต่ช่วยจานี่มาสุรคุสิทีเลยลูกพี่มาด่าคนจีนลูกพี่เราว่าอะไรพี่มาพี่มาสุคนจีนเนี่ยมากาวาวุลุติโรสุเรจานี่สิทีทุกตัวเอริสกาการุมาด่าเราเดสกาลุมีอยู่สานไหนมูพาไปดูรูปสิโรนั่นแม่กูก็ตัดแต่ขัดดูปรมาลูกขอทาราลีลูกพี่มาคนจีนโน่ดีลูกพี่เรามาพูดอ่ะมาละวะพี่ที่เรียบบีเราแต่ด้านที่พ่อวารีมีอันนี้เลยตอนแรกวันที่ได้ไปชิมไม่พูดผู้คนจีนสิโรพ่อวารีมาเว็บเสพคนจีนไหมดีลูกสิโรละเออเราเนี่ยสอบยาขอทาราเจรนาตุกะนั่นที่พ่อวารีอัตมามารียันดีเสจีมีอันเปรอมาไม่อยู่บุลูสุราถ้าไม่ได้มาเชิญชาเลยลูกพี่มาลูกพี่เราไม่ฮู้ฮู้ตัวเราหาบ่าวปริตรีหูสิจิมยาวสิคุมยาวบ่าวไม่ยูรอบูรู้สุระเออเราด่าคนจีนสวาสงสัยเพียบเสียเราตัวเราวันนี้บ่าวมีอุจิฮะคนจีนไม่สิโรเลยถ้าอันยังส่งตัวเราไปจ้ะเนาะยี่เช่นเนี่ยมายังส่งตัวเราเออเราตัวเราวันต้องมีพบจัตระดีมาเอกาบิซีสุระตัวเราวันกอลังกอลาสุระตัวเราวันตัณฑคัตตุปรมะสุระตัตตะปันเนี่ยเอริตัตตะปัน3မျိုးหาเลยเว้ยตัตตะปันปุคคุ3မျိုးหาเลยอสวยนังอุปาทานอสวยရှိနေပြီမဲ့လို့ဂတိမြဲနေရဲ့ပဲဖြစ်ပါတယ်လို့ဒီလိုပြောတာเนาะဂတိမြဲတယ်ဒုက္ခိကိုဘယ်တော့မှမရောက်ဘူးသူဂတိဘုံမှာမြဲနေတယ်လို့ဒီလိုဆိုလို့တာအဲ့တော့ตัตตะปันကြတော့ဘယ်နှမျိုးရှိတုံးဆို24မျိုးရှိတယ်သောတပန်ကြောင့်အထက်ကဓာတွေမှာသောတပန်24မျိုးအဲ့ဒီသောတပန်24မျိုးကိုဘယ်လိုတွေ့ရမလို့ဆိုတွေ့ပုံတွေ့နည်းလေးကိုပြောမယ်ဆိုအခုပြောတာသောတပန်3မျိုးရှိတယ်မှန်ပါပါဧကဝေစီကောလကောလတတုခတုပရမ3မျိုးအဲ့ဒီ3မျိုးမှာ3မျိုးလုံးဟာဥဆောင်လာတဲ့တရားက2ခုရှိတယ်ตถาบันนี้แม้ဖြစ်ဖို့ဥစည်းဥဆောင်လုပ်ပြီးတော့လာတဲ့တရားနှစ်ခုရှိဘာလို့ဆိုတတ္ထာနဲ့ပညာကြားဘူးလိမ့်မယ်တတ္ထာနုတာရီဆိုတာတရားကနေဥဆောင်သွားတရားတရားကနေတရားကနေဥဆောင်သွားတယ်ဆိုတာမမြဲဘူးဆိုတာဆုံးဖြတ်တာအဲ့ဒီတရားကိုပြောတာเนาะဝိပဿနာဉာဏ်ဖြစ်တဲ့အခါကျတော့မမြဲဘူးဆိုတာဆုံးဖြတ်တာတတ္ထာဒုက္ခဆိုတာဆုံးဖြတ်တာအနတ္တဆိုတာဆုံးဖြတ်တာအဲ့ဒါလို့ဆုံးဖြတ်ပြီးတော့သိမြင်တဲ့အခါမှာတဏ္ဍာကနေဥဆောင်သွားတဲ့သောတပတ္တိမဂ္ဂထံပုဂ္ဂိုလ်မျိုးကိုတတ္တာနုတာရီလို့ခေါ်တယ်တဏ္ဍာကနေဥဆောင်သွားတာနောက်တစ်ခါပညာဒုရပညာကဥဆောင်သွားတာကျတော့ဓမ္မာနုတာရီလို့ခေါ်တယ်ဓမ္မဆိုတာဒီနေရာတရားကိုပြောတာမဟုတ်ဘူးပညာကိုပြောတာသစ္ဆန်ဓမ္မောဒိဋ္ဌိစာကောဆိုတဲ့စကားလုံးဂါထာလေးမှာဓမ္မောဆိုတာပညာကိုပြောတာအဲဒီမှာလေပညာကနေဥဆောင်သွားတယ်အဲ့တော့ခုနသောတပန်3မျိုးကိုတရားဥဆောင်သွားတဲ့သောတပန်အမျိုးအစားကတစ်ခုပညာဥဆောင်တဲ့သောတပန်အမျိုးအစားကတစ်ခုဆိုတော့3ကို2နဲ့မြောက်တော့ဘယ်လောက်ဖြစ်သွား6မျိုးပါ6မျိုးဖြစ်သွားတယ်အဲ့ဒီ6မျိုးကိုတစ်ခါနော်ပฏิပ္ပရာ4မျိုးဒုက္ခပฏิပ္ပရာခိပ္ပာပညာဒုက္ခပฏิပ္ပရာဒုက္ခပညာခိပ္ပာပညာဒုက္ခပฏิပ္ပရာဒန္တာပညာဒုက္ခပฏิပ္ပရာခိပ္ပာပညာဒုက္ခပฏิပ္ပရာဒန္တာခိပ္ပာနှစ်ခုเนาะမှန်ပါပါဘုရားဒုက္ခပฏิပ္ပရာဒန္တာခိပ္ပာနှစ်ခုဆို4မျိုးအဲ့ဒီ4မျိုးနဲ့မြောက်တဲ့6ကို4နဲ့မြောက်တော့4မျိုးပါဘုရားအဲ့ဒါသောတပန်24မျိုးတဲ့မှန်ပါပါဘုရားဆိုလိုတာကတော့အခုအရိယာတွေကိုဒါတွေကိုဆိုလိုတယ်အဲ့ဒီပုဂ္ဂိုလ်တွေဟာတဲ့ឧបတန်ရှိတဲ့ဂတိမြဲတဲ့ပုဂ္ဂိုလ်တွေပါလို့မြတ်စွာဘုရားကဒီလိုရှင်သာရိပုတ္တရာမေးလို့တိဋ္ဌိတွေပြောနေတဲ့စကားနဲ့ပတ်သက်ပြီးတော့မြတ်စွာဘုရားကအမေးကိုဖြေတဲ့အနေနဲ့ဒီသုတ်တံကိုခေါ်ပြီးတော့ပရမဏိကပြောခဲ့တယ်လို့ပဲငါဒီသုတ်တံမဟောခြင်းဘူးတဲ့ဘာလို့မဟောခြင်းတာတော့ဆိုတော့ဂတိမြဲတယ်ဆိုလို့ရှိရင်လူကပြင်းသွားမှာတဲ့ပြင်းသွားပြီးတော့ရှေ့မတူးမကြိုးစားမှဆိုလို့ဒီသုတ်တံကိုမဟောတာတဲ့
อะคูฮอลัยยาราโรเมโกงกูผีเดอะอะไบเนงาฮอราเดบวะโซราเบบวะมามะกาวมูเดบะลอกตูเดบวะลีผีผีมะกาวมูเนาะญัสสัมยาดีมะเซนฮาเนเนลีเลนันนาเบเดดาจาโมตูดองลาเดอโตซงบวะลีตะสักกันลอกยาเดบวะลีตองมาเบงามะชีมวามูโซเดตุฏฏันญัสสัมยาฮอจาโรมูเกดาบาတကယ်ဂတိမြဲတယ်ဥပါရရှင်းတဲ့ဂတိမြဲတယ်ဆိုတာတော့ဒီပုဂ္ဂိုလ်ကိုးဦးရတာဒါဘုရားဟောတဲ့ပုဂ္ဂိုလ်ကိုးမှန်ပါပါဘုရားအရိယာပုဂ္ဂိုလ်ကိုးဦးပဲနော်မှန်ပါပါအေးဒါကြောင့်မို့ဘုရားမြတ်စွာဟောကြားတော်မူခဲ့တဲ့သဥပါတိတေတာတုတ်တံလားဥပါဒံအစွဲရှိလျက်ဂတိမြဲတဲ့ပုဂ္ဂိုလ်ကိုးဦးကိုမှတ်သားနိုင်ယူချပြီးတော့ဂတိမြဲဖို့အတွက်တို့တွေမှာဘာရရအရေးကြီးတုံးဆိုပါရစဉ်ဒီဖေရှားနိုင်ဖို့ကအရေးကြီးပါတယ်မှန်ပါပါဗျာအ ਨੇ ဆုံးသက္ကာဒိဋ္ဌိဝိသိကိစ္စသီလပဒပရမတ္တဆိုတဲ့တန်ရစဉ်၃ပါးထို့နောက်မှာကာမရာဂမြဘာရထဲလို့တန်ရစဉ်၅ပါးအ ਨੇ ဆုံးအဲ့ဒီတန်ရစဉ်၃မျိုး၅မျိုးမှမရှင်းနိုင်သေးဘူးဆိုလို့ရှိရင်ဂတိမြဲဖို့ကမသေးကြသေးဘူးဒီတန်ရစဉ်ဒီကိမသာလင်ဂတိမြဲမှဖြစ်တယ်ဆိုတာကိုစီကိုစီသဘောကျပြီဟောဒီတန်ရစဉ်ကြိုးတွေဖြတ်နိုင်အောင်ကျင့်ကြံကြိုးကုပ်အားထုတ်တော်မူနိုင်ကြပါစေကုန်သတည်း